ምና ዲብ አስመረ ለመርከዙ ተለቪዝዮን ኤሪትርያ ዳለ ዲብ ሀሌኩም ቃድረ ሰላመት ነከበቶ ሓይሳም ወሓይሳት መተቅብለት ምን እሊ እንደ እትሌኮ ናይ እላ ሰዓት አክባር ትግሬ ትቀድምኩም። አክባር ለቀድም እግልኩም ዐብዱ ዑስማን አና። ሰልፍ ለዐበይ አርእስ ለአክባር። 11 መዋጥኒን እብ ኮሮና ቫይረስ ክምሰል ሐመው ተአከዳ። መትበርዖት ደም ለህሌት ፈዛዐት ለተትናይት ክምሰል ተሸረሐ። ሽቢህ ጀዚረት ቡሬ ዓዳት ሕፍዝ ዕጨይ ወሐይዋናት ሰኒ ልሰርገል ክም ሀላ ተአከዳ። አሜሪካ ዲብ ሸሪካት ቻይና ወሩስያ መኔዕ ክምሰል ቀረረት ተአመራ። ፈረንሳ እት ፍርያት ሸሪከት ቴክኖሎጂ አሜሪካ ደረይብ ክምሰል ፈርድ ሸረሐ። ኢራን ኦሮ ዓልም ነወዊ ቀተላ። እት ተፋሲሉ እግል ንትዐዴ። ሐብሬ ምን ውዛረት ዓፍየት። እት አቅሊም ግብለት እተ ልትረከብ መርከዝ ክልኩል ዮም 28 ወርሕ 11 እባ ገብአ ናይ ላቦራቶሪ መርመራ፣ 11 አንፋር እብ ኮሮና ቫይረስ ክምሰል ሐመው ተአከዳ። እሎም ዲበ ሐልፋ ሳምኖታት ቅሩብ እብ ገበይ ጥልቀት ምን ኢትዮጵያ ለአቅበለው መዋጥኒን ሰብዕ እት መርከዝ ክልኩል እንዳ ገርጊስ፣ ክልኤ ዲብ መርከዝ ክልኩል ሰንዓፌ፣ ክልኦት ሄኒ ዲብ ከርስ ክልኩል ማይ ምኔ ልትዓለጆ ለጸንሐው ቶም። እሊ ክእነ ዲብ ሀላ እባ ቫይረስ እንደ ጸበጠው፣ እት እስብዳልያት አቅሊም ግብለት መራዐየት ገብእ እግሎም ለጸንሐት 21 መዋጥኒን እንደ ሐየው እስክ አብያቶም ሳርሐው። እብ አሳስ እሊ፣ እት ኤሪትርያ እብ ዓመት ዕልብ ናይላ እብ ኮሮና ቫይረስ ለሐመው መዋጥኒን እስክ ሃድል ዮም 577 ባጽሕ ሀላ። 498 ምን እሎም እባ ገብአት እግሎም መራዐየት እንደ ሐየው ልሳርሖ ዲብ ሀለው፣ 79 ሄኒ ዲብ እስብዳልየት መራዐየት ገብእ እግሎም ሀሌት። ውዛረት ዓፍየት ዮም 28 ወርሕ 11 ሰነት 2020። እት መራዐየት ደም ለህሌት ፈዛዐት ለተትናይት ክምሰልታ ሸረሐ። እሊ ለከስስ ዝያድ ተፋሲል ምን ሙሰ መንደር። ለእብ መራድ ኖስ ለገብእ መትበርዖት ደም እግል ጠወሮት ለገብእ ጅህድ ዲብ ዐበዮት ፈሀም መጅተማዕ ለረከዘ ወራታት ዲብ ለትወቀለት ደረጀት እግል ልብጸሕ ሰብ ምህነት ዓፍየት አትፋቀደው። መሻረከት ወተረት ናይላ ዲብ ባንካት ለሀላ ደም ወመትበርዖት ደም እብ መራድ ኖስ ዲብ አምዕላይ ሸቅሎም እበ ለከስስ ምስል ኤሬነ መቃበለት ለወደው ፕሮፌሰር ጽገሬዳ ገብረሂወት፣ ዶክቶር ዮሴፍ ተወልዴ ወዶክቶር ሀብተስላሴ ዘርእዝጊ፣ ወጠንየት ባንከት ደም ወመሕበር መትበርዐት ደም እብ መራድ ኖስ ለወድዉ ጅህድ ምን እስብዳልያት እተ ለልትቀደም ጠለባት እግል አትመሞት ተረት ዛይደት ክምሰልቡ ሸርሐው። ዲብ እስብዳልየት መርጀዕየት እሮተ በዐል መቅደረት ዐመልያት ዶክቶር ዮሴፍ ተወልዴ፣ ወጀዶት ደም ዲብ መደት ዐመልያት እብ ዓመት ወብቆት ለልትከዐ ደም እግል በደሎት እተ ለገብእ ካድም ህዬ ፍንቱይ አሳሲ ክምሰልቱ እት ሸሬሕ፣ ለሳድፍ ነዚፍ ደም እበ ለልትዳሌ ደም ሌጣ ሰበት ልትበደል ፈሀም መጅተማዕ እንደ ትወቀለ ጽበጥ ወጠንያይት ባንከት ደም እግል ረሸዶት ክል መዋጥንካ ተረቱ እግል ለአግደ አትፋቀደ። ሜዲካል ዳይሬክተር እስብዳልየት አጀኒት ፕሮፌሰር ጽገሬዳ ገብረሂወት እብ ተረታ፣ እተ ቅስም እት ክል ሖልካ ሐድ 100 ጅነ ዐመልያት ናይ ልብ ክምሰል ገብእ እግሎም፣ ለዳለ ደም ምን ኢለሀሌ ህዬ እሊ ፈዓሊ እግል ልግበእ ክምሰል ኢቀድር ዲብ ሸሬሕ፣ መትበርዖት ደም እብ ምራድ ኖስ ክምሰል ዓዳት እግል ልስበቅ ለገብእ ጅህድ እግል ሐቴ ጀሀት ሌጣ ለልትተረክ ክምሰል ኢኮን ወደሐት። ሜዲካል ዳይሬክተር እስብዳልየት ውላደት ዶክቶር ሀብተስላሴ ዘርእዝጊ ህዬ፣ ዲብ ክል ሰነት ዲበ እስብዳልየት ምነ ለወልዳ ምን 8 እስክ 10 አልፍ ለገብአ ዐመሲ፣ ለምን 10 እስክ 13 ምን ምእት ዐመልያት ክምሰል ገብእ እግለን ዲብ ሸሬሕ፣ እግለ እማት ወዓሉቅ እግል አንገፎት አህምየት ለትከዘነ ደም አሳሲ ክምሰል ተሐበረ። ወጠንያይት ባንከት ደም ኤሪትርያ ወመሕበር መትበርዖት ደም ምራድ ኖስ ኤሪትርያ ጽበጥ ባንከት ደም እግል ረዘቆት ዲብ ለትፈናተ ድዋራት ወጠነ ክምሰል ከድሞ ልትአመር። እሽቢህ ጀዚረት ቡሬ ለሀላ ዓዳት ሕፍዘት ዕጨይ በዓመት ለልትሐመድ ክምሰልቱ መስኡል በዐል ማዝ ራቀቦት ዕጨይ ወሐይዋናት ከደን ዲብ ገልዐሎ አሰይድ መሐመድ አሕመድ ሸርሐ። ህቱ እግል ኤሬና እተ ሀበያ ሐብሬ፣ ዓዳት ሕፍዘት ረዘቅ ዕጨይ እምበላ ዲብ ብዝሒ ዕጨይ ወሐይዋናት ከደን ለቡቱ ዶር፣ እት ዓፍየት ወመሕበራይ እቅትሳድ መናፌዕ ክምሰልቡ ዲብ ሸሬሕ፣ ብዕድ ወራትመ እሊ ዓዳት እሊ ሰኒ እግል ልትሌ ላካ። ምን ከበሰ ለልትከሬ ወሓይዝ ዲብ ረአስ ርዝቅ ዕጨይ መደረት ዐባይ ክምሰል ለአጀሬ፣ ዮም ዓመት እበ ዐለት ከረም ለዋድቃ ዝያድ 10,000 ዕጨይ እንዴ ዘክረ አሰይድ መሐመድ፣ ለሕፍዝ ዓዳት ዲብ አካነ እት ህሌት ለበርናምጅ ሸትልመ እግል ልትሰርገል አትፋቀዳ። እተ ድዋራት ለትፈናተ ጅንስ ዕጨይ ክም ሀላ ለሐበረው ሰብ ገጽ ናይለ ዐድ እብ ተረቶም በቲክ ዕጨይ ምኑዕ ክምሰልቱ አከደው። ህቶም እንዴ አትለው ምስል በዐል ማዝ ራቀቦት ዕጨይ ወሐይዋናት ከደን ክምሰሉመ ውዛረት ሐርስ እብ መትዓዋን ከድሞ ክም ህለው ወለሰተተ በርናምጃት እግል ልሰርገል እብ መሰባል ክም ከድሞ አከደው። ሽብህ ጀዚረት ቡሬ እግል እዳራት ደዋይሕ ኢንጌል፣ ድሉሕ፣ ምክዕኒሌ ወገሌ ገሌ ድዋራት ክፋል እዳራት ደዋይሕ ቦርድሌ ለሸምል ቱ። መርከዝ ዓፍየት ምክዕ ኒሌ ምዲርየት ገልዓሎ ዲብ ወቀሎት ፈዛዐት ወአድመኖት ዓፍየት ምጅተማዕ ተረት ዛይደት ለአገዴ ክምሰል ሀላ ሸረሐ። ለመርከዝ ዓፍየት እግል ስካን ቀወሺ ድዋይሌ፣ ሐሪክ፣ ምክዕ ኒሌ፣ መክሐስ፣ ዔሌ ዊሌ ወባርዱሊ ክዳማት ክምሰል ለህይብ ለሐበራ ሴድያይ ነርስ በየነ ሀይሌ፣ ምስል ወከይል ዓፍየት ደገጊትመ እባ ገብእ ጅህድ ሓለት ሕማም ክምሰል ናቅሰት አከዳ። ዐመሲ መደት ውላደተን ሐቆላ ቀርበት መጥመጦር ሕክምና እግል ልጽንሓ እባ ገብአት ፈዛዐት ለትትሐመድ ፍገሪት ክምሰል ረከበት ምኑ ለሸርሐ ነርስ በየነ፣ እብ ደረጀት መዓያ ለሻቃ አቅሳም እትሊ መጃል እሊ ተረት ክምሰል አግደ አፍሀማ። መተናፍዖት እተ ሀበወ ሐብሬ፣ ፈድላ ምን ቅሩብ ረኩበ ለህለው መሓደራት ወክደማት ዓፍየት ሞት ዐመሲ ዲብ መደት ውላደት ክምሰል ከርዐት ዲብ ለሐብሮ፣ ለክደማት እግል ጠወሮት እተ ገብእ ለሀለ ጅህድ ዶሮም ክምሰል ለአግዱ አከደው። ሐቆላ መትዓደይት አክባር ካርጅ። አሜሪካ ምስል በርናምጅ ነወዊ ኢራን ዕላቀት ክምሰል ዐለት እግሉ ለሸርሐቶ አርበዕ ሸሪካት ቻይና ወሩስያ ማንዕ ክምሰል ቀረረት እቱ ሸረሐ። ለሸሪካት ዲብ ዐደዮት ለጠወራ ፍርያት ቴክኖሎጂ ከድማ ክምሰል ጸንሐ ወዚር ካርጅየት አሜሪካ ማይክ ፖምፒዮ ዲብ ዮም 27 ወሬሕ 11 ተአመራ። ቻይና ወሩስያ ለአሜሪካ ለነስአተ ምስዳር እበ ከስስ እስክ እለ ለአፍገራዊ ሸርሕ ይሀላኒ። ዲብ ሰነት 2015 ምነ ትባጽሐ እትፋቅያት ነወዊ ኢራን ለፈግረት አሜሪካ ዲብ ኢራን እብ ትሉሉይ ማንዕ ቀርር ክምሰል ዐለት ልትአመር። እምበል እለ አሜሪካ ምስል በርናምጅ ነወዊ ኢራን ዕላቀት ክምሰል ዐለት እግለን ለሸርሐተን መአሰሳት ወአፍራድ ብዕዳትመ ማንዕ ክምሰል ቀረረት እተን ተቃሪር ለአፍህሞ። እብ ሰበት እሊ ማንዕ ትሉሉይ ዲብ ፍንጌ አሜሪካ ወኢራን ለዐለ ፍንጌር እብ ፍንቱይ ምን ደዓም ዝያድ ክምሰል መክረሀ ልትሸራሕ። ፈረንሳ ምነ ማጽአ ወሬሕ 12 ሰነት 2020 ፈዓሊ ለገብእ ርሱም ደረይብ ዲብ ረአስ ፍርያት ሸሪካት ቴክኖሎጂ አሜሪካ እግል ትቀርር ክምሰልቱ አትአመረት። ለርሱም ደረይብ ከም ምእተይት ክምሰልቱ ምንመ ኢሸርሐ፣ እግል ሸሪካት ጎግል፣ ፌስቡክ፣ አማዞን ወኦፔል ለአመመ ክምሰልቱ ውዛረት ፈረንሳ አትአመረት። ለምስዳር እግሉ ለአሳቃት አሜሪካ ዲብ ዝያድ 1.3 ቢልዮን ዶላር ለዐውሉ ፍርያት ፈረንሳ ናይ 25 ምእተይት ውሱክ ርሱም ደረይብ እግል ትቀርር ክምሰልቱ ሻርሐት ህሌት። ምን አሳሲ ለህኔ ዕላቀት ተጃረት ክልኢተን ለድወል ተእሲር እግል ሊዴ እተ ክምሰል ቀድር ምኤምረት ናይለ መጃል ለሐብሮ። ኦሮ ምን ውቁላም ቅያዳት አልሐረስ አሰውሪ ኢራን ወዓልም በርናምጅ ነወዊ ዲብ ዮም 27 ወርሕ 11 ዲብ መዲነት ጠህራን ክምሰል ቀተለ ዔማታት አክባር እግል ሸሬሕ ሰብ ማዝ ናይለ ዐድ እንዴ ዘክረየ ሐበረያ። ለምን አግድ መሀንድሲን በርናምጅ ነወዊ ኢራን ላቱ ዓልም ዲበ መንኪነቱ ዲብ እንቱ እብ ጠልገት ክምሰል ቀተለ ለሸርሐት ኢራን፣ እደ እስራኤል ክምሰል ዐለት እቱ ዱቅሪ ሻኬት ህሌት። ኢራን እግላ እርሃብ እት ትብል ለወስፈታ ምስዳር ረድ ፍዕል እግል ተህብ እተ ክምሰልቱ ሸሬሕ ሰበት ህሌት፣ መስኩበት መንጠቀት ምግባይ ምፍጋር ጸሓይ ዝያድ እግል ልትመክረህ ክምሰል ቀድር መሐልሊን ዕስክርየት ለሐብሮ። ምናተ፣ እስራኤል እብ ክሱስላ ሸክወት እስክ እለ ሸሬሕ ሃይበት ይሀሌትኒ። መትቀተ ናይ እሊ ዓልም ውቁል ሐቆ 10 ወሬሕ ምን መትወቃል ቃኢድ ሐርስ ሰውሪ ኢራን ለዐለ ጀነራል ቃስም ሱሌማኒ ቱ ጀረ ለሀላ። ምን አሳስ እሊ፣ ዲብ ኢራን እብሊ ቀትል ናይ እሊ ዓልም ነወዊ ቀጽቤ ትሩድ ክሉቅ ክም ሀላ መተቅብለት ናይለ ድዋራት ለአፍህሞ። ናይ እላ ሰዓት አክባር ትግረይት እትላ ታምም ሀላ።